ເຈີ 13 ໄອ້ເຫຍ ກູມາ 2 ປີແລ້ວໄປເຈີສະເຕນເລີຍ ເຫຍ ອອກມາໜ່ອຍດິ ມຶງຊິໝົດຫົວຢາຍລູກເຫຍນະ. ໂກລຳເຈີໄດ້ ໂບໂຊມາທອງເວີຍ. ມາດິ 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 ໂກຢູ່ໃນໂກ ມາໜ່ອຍໂກ ມາໜ່ອຍໂກ. ໂບໂຊມາທອງ ຊົງສັ່ງຄັບ 109 109. ໄອ້ເຫຍ ມຶງຢ່າຖາມ ນັດໄປນັດ ມຶງວິ່ງທຳໄມໄອ້ສັດ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເນາະພີ່ນ້ອງເນາະ. ຄລິບນີ້ຂ້ອຍຢາກຈະມາເຕືອນຄົນລາວໄວລຸ້ນຊົງຊ້າງທີ່ມາເຮັດງານໃນປະເທດໄທ ແລະ ພົກມີດພົກອີໂຕ້ຫຍັງໄປຫາຫຼິ້ນຫາອັນນັ້ນຫັ້ນນະພີ່ນ້ອງ ອອກສະໄຕນັກເລງຫັ້ນແຫຼະເນາະ. ອັນນີ້ກໍຢາກຈະມາເຕືອນຄົນລາວທີ່ມາເຮັດງານໃນປະເທດໄທຫັ້ນນະ ຢ່າຊະເນາະພີ່ນ້ອງນະ ຢາກເຮັດຢ່າຊະເນາະ ໃຫ້ມາຕັ້ງໃຈເຮັດວຽກເຮັດງານຊະ ຢ່າໄປສ້າງຄວາມປັ່ນປ່ວນ ຢ່າໄປສ້າງອີ່ຫຍັງ ເອີ້ນວ່າບັນຫາວຸ່ນວາຍເນາະພີ່ນ້ອງເນາະ. ຢ່າໄປສ້າງເນາະ ສ້າງຄວາມເດືອດຮ້ອນອີ່ຫຍັງເຂົາເວົ້າ ສ້າງຄວາມເດືອດຮ້ອນໃຫ້ກັບປະເທດເພິ່ນເນາະພີ່ນ້ອງເນາະ. ອັນນີ້ຢາກໃຫ້ມາແລ້ວຕັ້ງໃຈເຮັດວຽກເຮັດງານນະ. ສ່ວນຫຼາຍກໍຈະເຫັນລຸ້ນນ້ອງໆຫັ້ນແຫຼະເນາະ ແບບວ່າໃນແອັບສີດຳ ເວລາໄລຟ໌ສົດກໍຂ້ອຍກໍຈະເຫັນນະ ຄົນລາວທີ່ມາເຮັດງານໃນປະເທດໄທນີ້ ຈະຜິດຈະຖຽງກັນໃນແອັບສີດຳໄລຟ໌ສົດຫັ້ນນະພີ່ນ້ອງ. ຂ້ອຍຈະເຫັນນະ ລຸ້ນນ້ອງຫັ້ນນະ ຢາກຈະເຕືອນອັນນີ້ກັນນະ ມາເຮັດວຽກເຮັດງານຢູ່ປະເທດໄທນີ້ ຢາກຈະໃຫ້ຕັ້ງໃຈເຮັດວຽກເຮັດງານດີກວ່າເນາະ. ບໍ່ແມ່ນວ່າມາແລ້ວຢາກເປັນນັກເລງ ຢາກເປັນອັດຕະຟານອີ່ຫຍັງກໍເອີ້ນວ່າເນາະ. ເຊົາຊະເນາະ ເຊົາໄດ້ເຊົາຊະ ມາເຮັດວຽກໃນປະເທດໄທ. ບາງຄົນນີ້ ຂ້ອຍກໍຊິບອກບາງຄົນນະພີ່ນ້ອງ ເຂົາບໍ່ຕັ້ງໃຈເຮັດວຽກເຮັດງານເລີຍເນາະ ມາເພື່ອຫຼິ້ນເພື່ອກິນໂດຍສະເພາະເນາະ. ອັນນີ້ບາງຄົນ ແຕ່ບາງຄົນເຂົາກໍມີຫຼາຍຄົນທີ່ເຂົາຕັ້ງໃຈເຮັດງານເກັບເງິນເກັບຄຳເນາະ ເພື່ອທີ່ຈະສ້າງສາພັດທະນາຊີວິດຕົວເອງ ຫຼືວ່າອະນາຄົດຕົວເອງເນາະພີ່ນ້ອງ. ມັນກໍມີຫຼາຍຄົນ ແຕ່ບາງຄົນກໍຍັງແບບວ່າສ້າງບັນຫາເນາະ ສ້າງບັນຫາເນາະ ສ້າງບັນຫາໃຫ້ກັບຕົວເອງ ແລະ ຄອບຄົວເປັນທຸກໃຈເນາະພີ່ນ້ອງເນາະ. ອັນນີ້ກໍຢາກຈະຝາກເຖິງຄົນລາວເຮົານະ ຢ່າເຮັດເທີະພີ່ນ້ອງເອີຍເນາະ. ມາເຮັດງານໃນປະເທດໄທ ບ້ານເພິ່ນເມືອງເພິ່ນເນາະ ໃຫ້ເຄົາລົບກົດໝາຍຂອງເພິ່ນເນາະ ແລ້ວກໍໃຫ້ອີ່ຫຍັງເອີ້ນວ່າ ໃຫ້ຕັ້ງໃຈເຮັດງານຫັ້ນແຫຼະເນາະພີ່ນ້ອງເນາະ. ຢ່າໄປສ້າງຄວາມວຸ່ນວາຍເນາະ ເດືອດຮ້ອນຕົວເອງຫັ້ນແຫຼະ. ບໍ່ໄດ້ເດືອດຮ້ອນຫຍັງໃຜດອກ ບໍ່ໄດ້ເດືອດຮ້ອນຂ້ອຍດອກເນາະພີ່ນ້ອງ. ທີ່ຂ້ອຍມາເວົ້ານີ້ກໍຄື ຢາກຈະມາເຕືອນຄົນລາວເຮົາດ້ວຍກັນເນາະພີ່ນ້ອງເນາະ. ລຸ້ນນ້ອງບໍ ສ່ວນຫຼາຍແລ້ວກໍຈະເຫັນລຸ້ນນ້ອງເນາະ ອາຍຸກໍບໍ່ໄດ້ຫຼາຍດອກ 17 18 ນີ້ແຫຼະເນາະ ປະມານນີ້ແຫຼະ. ບາງຄົນກໍບໍ່ຮອດຊ້ຳເນາະ ບາງຄົນກໍ ສ່ວນຫຼາຍແລ້ວກໍອາຍຸຈະຢູ່ທີ່ລະຫວ່າງ ບາງທີກໍ 15 16 ຊ້ຳດ້ວຍຊ້ຳເນາະ. ມາຢູ່ປະເທດໄທແລ້ວກໍຢາກເປັນຫຍັງ ເດັກຊ່າງບໍ ຫຼືຢາກເປັນໄວລຸ້ນຊົງຊ່າງບໍ ຫຼືວ່າແນວໃດເນາະພີ່ນ້ອງ ກໍເລີຍຈະອອກສະໄຕນັ້ນນະ. ປັດຈຸບັນ ໃນຍຸກປັດຈຸບັນນີ້ກໍຈະເຫັນຊົງຊ່າງຫຼາຍເນາະ ບໍ່ວ່າຈະຢູ່ຄົນລາວຢູ່ໃນປະເທດໄທ ຄົນລາວທີ່ຢູ່ໃນປະເທດຕົວເອງເນາະ ກໍເຫັນຫຼາຍແຮງແຫຼະແບບນີ້ເດ້. ຖືອີໂຕ້ຖືຫຍັງຫຼາຍຫັ້ນນະ ຢ່າໄປເຮັດເນາະພີ່ນ້ອງເນາະ ຢ່າໄປເຮັດນະ. ອັນນີ້ເຕືອນອີ່ຫຼີຫຼໍເນາະ ເຕືອນຄົນລາວເນາະ. ມັນອາດຈະເດືອດຮ້ອນ ບໍ່ແມ່ນແຕ່ຊຸມເຈົ້າເນາະ ມັນອາດຈະເດືອດຮ້ອນທັງຄົນທີ່ຕັ້ງໃຈມາເຮັດງານ ທັງຄົນທີ່ແບບວ່າມາຫາເງິນແທ້ໆເນາະພີ່ນ້ອງ ເພື່ອຢາກພັດທະນາຊີວິດຕົວເອງເນາະ. ແຕ່ຖ້າພວກເຈົ້າສ້າງບັນຫາຫຼາຍໆ ຫຼາຍໆເນາະ ປະເທດໄທເຂົາອາດຈະບໍ່ທົນກັບພວກເຈົ້າເນາະ ເຂົາອາດຈະຍົກເລີກວີຊາ ອາດຈະຍົກເລີກໂນ່ນນີ້ນັ້ນນະພີ່ນ້ອງເນາະ. ຍົກເລີກແບບວ່າ ຍົກເລີກແບບ ຢ່າງເຊັ່ນ ວີຊາທ່ອງທ່ຽວໄດ້ 60 ມື້ ເຂົາກໍກຳລັງພິຈາລະນາຢູ່ຕອນນີ້ ອາດຈະເຫຼືອ 30 ມື້ເນາະ. ເດືອດຮ້ອນກັນໝົດເດ້ພີ່ນ້ອງ. ອັນນີ້ກໍຢາກຈະຝາກເຕືອນຄົນລາວເນາະ ຢາກໃຫ້ແບບວ່າປະຕິບັດດີເນາະ ຢາກໃຫ້ນາຍຈ້າງຄົນໄທເຫັນວ່າ ຄົນງານຄົນລາວນີ້ມາເຮັດວຽກນີ້ຕັ້ງໃຈເຮັດວຽກເຮັດງານເນາະ ແມ່ນບໍ່ລະພີ່ນ້ອງ? ຕັ້ງໃຈເຮັດວຽກເຮັດງານເນາະ ຜູ້ໃດກໍເຫັນກໍ ໂອ້ ນາຍຈ້າງເຂົາກໍເວົ້າຕໍ່ໆກັນວ່າ ໂອ້ ລູກຈ້າງຄົນລາວນີ້ເຮັດງານດີ ຂະຫຍັນ ໄປທາງນັ້ນທາງນີ້ ເຂົາກໍຢາກໄດ້ນະພີ່ນ້ອງ. ແຕ່ຖ້າແບບວ່າ ໂອ້ ຢ່າໄປເອົາເລີຍ ຄົນງານລາວນີ້ນະ ແຮງງານລາວນີ້ບໍ່ຂະຫຍັນ ຂີ້ຄ້ານ ຫຍັງປະມານນີ້ເນາະພີ່ນ້ອງເນາະ ບໍ່ດີ ໂນ່ນຊີ້ ຈັ່ງຊັ້ນຈັ່ງຊີ້ເນາະ. ມີບັນຫາຫຼາຍ ເຂົາກໍອາດຈະບໍ່ຮັບເນາະພີ່ນ້ອງເນາະ ເຂົາກໍອາດຈະໄປຮັບພະມ້າ ໄປຮັບຕ່າງປະເທດອື່ນໆເນາະພີ່ນ້ອງ. ເຂົາ ຂົາກໍອາດຈະບໍ່ຮັບແຮງງານລາວເຮົາກໍເປັນໄປໄດ້ເນາະພີ່ນ້ອງ. ອັນນີ້ກໍຝາກເຖິງນ້ອງໆຄົນລາວ ຫຼືວ່າໝູ່ຄູ່ທີ່ມາເຮັດງານໃນປະເທດໄທເນາະ ໃຫ້ຕັ້ງໃຈເຮັດວຽກເນາະພີ່ນ້ອງ ປະມານນີ້ເນາະ. ຄລິບນີ້ກໍຢາກຈະເຕືອນຄົນລາວຫັ້ນແຫຼະເນາະ ຫຼາຍໆຄົນເຂົາກໍມາຕັ້ງໃຈເຮັດວຽກແທ້ໆ ແຕ່ອີກບາງຄົນກໍອາດຈະບໍ່ຕັ້ງໃຈເຮັດວຽກ ແບບມາເພື່ອຫຼິ້ນ ເພື່ອທ່ຽວ ເພື່ອກິນຊື່ໆ ເຮັດງານໄປວັນໆເນາະພີ່ນ້ອງ ບໍ່ເກັບເງິນເກັບຄຳອີ່ຫຍັງກໍມີຄືກັນເນາະ. ອັນນີ້ກໍປະມານນີ້ຫັ້ນນະ. ປັດຈຸບັນນີ້ຍັງມີຄົນທີ່ແບບເກເລເນາະ. ປັດຈຸບັນນີ້ຂ້ອຍຄິດວ່າຫຼາຍໆຄົນເຂົາກໍແຂ່ງກັນທຳມາຫາກິນ ຫຼືວ່າແຂ່ງກັນສ້າງເນື້ອສ້າງຕົວເນາະພີ່ນ້ອງ. ແຕ່ອີກບາງຄົນກໍຍັງແບບວ່າແຂ່ງກັນເປັນນັກເລງຢູ່ເນາະ ຜູ້ໃດເລງສຸດຜູ້ນັ້ນຢູ່ໄດ້ບໍ່ ຈັ່ງຊີ້ບໍ່ເນາະ. ກໍປະມານນີ້ເນາະ. ຢາກຈະຝາກເຖິງໝູ່ຄູ່ຫັ້ນແຫຼະເນາະ ປະມານນີ້ເນາະພີ່ນ້ອງເນາະ. ຄົນລາວເຮົາທີ່ມາເຮັດວຽກໃນປະເທດໄທນະ ບໍ່ຮູ້ວ່າພີ່ນ້ອງຄົນລາວເຮົາຄິດຈັ່ງໃດເນາະ. ຕອນນີ້ກໍເປັນທັງກະແສດຣາມາ ເປັນທັງກະແສອີ່ຫຍັງ ກໍຄືມີທັງຄົນທີ່ແບບວ່າຢາກຈະໄປຈັດການເນາະພີ່ນ້ອງເນາະ. ກໍຄືເຂົາກໍ ຢ່າງເຊັ່ນພີ່ເຕເນາະ ພີ່ເຕ ອາຊີວະ ກໍໂພສລົງໃນໂຊຊຽວຂອງລາວແລ້ວວ່າ ພວກນີ້ຕ້ອງໂດນແນ່ໆເນາະ ຖ້າອີກບໍ່ດົນ ຖ້າຄົນຮຽກຮ້ອງຂຶ້ນມາ ພວກເຈົ້າອາດຈະເດືອດຮ້ອນເນາະພີ່ນ້ອງເນາະ. ບາງຄົນກໍກັບລາວແລ້ວ ອີ່ຫຍັງປະມານນີ້ເນາະພີ່ນ້ອງເນາະ. ບາງຄົນກໍກັບລາວ ອີ່ຫຍັງປະມານນີ້ແຫຼະເນາະພີ່ນ້ອງ ທີ່ເຫັນເຂົາເຈົ້າອອກມາຊີ້ແຈງນະ. ແຕ່ຄົນໄທບາງຄົນເຂົາກໍໃຈດີນະ ຢ່າງເຊັ່ນພີ່ເມລາຍເນາະ ກໍເອົາພວກນ້ອງໆນີ້ໄປຢູ່ນຳ ແລ້ວກໍໄປຖ່າຍຄອນເທັນ ແລ້ວກໍບອກວ່າເຂົາບໍ່ໄດ້ສ້າງບັນຫາເນາະພີ່ນ້ອງເນາະ. ກໍປະມານນີ້ນະ ກໍຄືລ່າສຸດນີ້ກໍແຕກລັງໄປແລ້ວເນາະ ກໍແຍກຍ້າຍກັນໄປ ກໍຖືວ່າດີເນາະພີ່ນ້ອງເນາະ ກໍຖືວ່າດີ ຖືວ່າບໍ່ໄດ້ສ້າງບັນຫາຫຍັງ ກໍຖືວ່າລອດໄປ. ແຕ່ຖ້າສ້າງບັນຫາແລ້ວເຂົາໄປຈັບພວກເຈົ້າໄດ້ເນາະ ພວກເຈົ້າຈະເດືອດຮ້ອນເອງເນາະ ອາດຈະຖືກຖອນວີຊາ ຫ້າມເຂົ້າປະເທດໄທກໍເປັນໄປໄດ້ເນາະ. ຖ້າຫ້າມເຂົ້າປະເທດໄທ ຢູ່ປະເທດລາວຊິເຮັດຫຍັງເນາະ ໂລໂລເລເລ ຕິດຢາເສບຕິດແລ້ວຈ້ອຍບັດນີ້ເນາະ. ອັນນີ້ກໍຝາກເຖິງຄົນລາວເຮົານະ ປະມານນີ້ເນາະພີ່ນ້ອງ. ຖ້າມາແລ້ວກໍໄດ້ມີໂອກາດໄດ້ມາແລ້ວ ພໍ່ແມ່ ບາງຄົນພໍ່ແມ່ຂາຍງົວຂາຍຄວາຍໃຫ້ລູກມາເຮັດວຽກຢູ່ປະເທດໄທເນາະ. ບາງຄົນພໍ່ແມ່ຢືມເງິນຢືມຄຳເພື່ອເຮັດພາສປອດໃຫ້ລູກໄປເຮັດວຽກຢູ່ປະເທດໄທ ແຕ່ລູກໄປແລ້ວພັດວ່າບໍ່ຕັ້ງໃຈເຮັດວຽກ ບໍ່ຝາກເງິນໃຫ້ພໍ່ໃຫ້ແມ່ກໍມີຫຼາຍເດ້ ເປັນຊີ້ເດ້ພີ່ນ້ອງເອີຍ. ພໍ່ແມ່ກໍເປັນທຸກໃຈເນາະ ກໍຄືຍົກຕົວຢ່າງ ຢ່າງລູກປ້າຂ້ອຍເອງນີ້ເນາະ ແມ່ນີ້ຂາຍງົວໃຫ້ມາເຮັດງານໃນປະເທດໄທ ແຕ່ລູກມາແລ້ວບໍ່ເປັນຕາເທດເນາະ ໄປຫຼິ້ນຫັ້ນຫຼິ້ນນີ້ ທ່ຽວນັ້ນທ່ຽວນີ້ ສຸດທ້າຍກັບບ້ານໄປບໍ່ມີຫຍັງເນາະ ພໍໄດ້ແຕ່ເງິນຄ່າລົດ ບາງທີເງິນຄ່າລົດກໍໂທເອົານຳນ້ອງ ປະມານນີ້ຫັ້ນນະ. ຕ້ອງລຳບາກນ້ອງຜູ້ຍິງນະ ສ່ວນຫຼາຍແລ້ວກໍຈະເປັນຜູ້ຊາຍນະທີ່ສ້າງບັນຫາໃຫ້ຄອບຄົວ ຫຍັງປະມານນີ້ເນາະ ປະມານນີ້ ເທົ່າທີ່ເຫັນຈາກປະສົບການທີ່ເຫັນເນາະ ຄົນໃກ້ຕົວນີ້ແຫຼະເນາະ ບໍ່ຄົນບໍ່ໄກບໍ່ໄກເນາະພີ່ນ້ອງ ຄົນໃກ້ໆຕົວນີ້ແຫຼະ. ເຮົາເຫັນແລ້ວກໍສົງສານພໍ່ແມ່ເຂົາເຈົ້າເນາະ ບໍ່ເປັນໃຈ ລູກບໍ່ເປັນໃຈ ແມ່ທຸ່ມເທເຮັດພາສປອດ ຂາຍງົວຂາຍຄວາຍ ແລ່ນພາສປອດຢູ່ຝັ່ງລາວ ຄ່າພາສປອດກໍແມ່ນຖືກໆນະພີ່ນ້ອງ ດ່ວນນີ້ກໍ 4-5 ພັນ 5-6 ພັນ ທຳມະດານີ້ກໍ 3-4 ພັນແລ້ວ. ແຕ່ລູກໄປແລ້ວ ບໍ່ເຮັດວຽກເຮັດງານເນາະ ບໍ່ຝາກເງິນໃຫ້ພໍ່ໃຫ້ແມ່ ແມ່ກໍອຸກໃຈ ປະມານນີ້ນະພີ່ນ້ອງ. ໂອເຄເນາະ ຄລິບນີ້ກໍຈະຈົບປະມານນີ້ນະພີ່ນ້ອງເນາະ. ກາບສະຫວັດດີ ແລະກໍສະບາຍດີພີ່ນ້ອງ ຢ່າລືມກົດໄລ ກົດ Subscribe ໃຫ້ແດ່ເນາະພີ່ນ້ອງ ເພື່ອເປັນກຳລັງໃຈເນາະ ໃຫ້ເຮັດຄລິບຕໍ່ໄປເນາະພີ່ນ້ອງ. ບາຍບາຍ.